ད་གནས་ཚུལ་ཁ་གསལ། འབྲུག་རྒྱལ་ཁབ་ཀྱིས་སྤྱི་ལོ་2050ལས་ནང་འཁོད་ཐོན་སྐྱེད་ཡོངས་འབོར་དེ་ཡུ་ཨེསི་ཌོ་ལར་ཐེར་འབུམ་22ལུ་ཡར་སེང་འབད་ནི་གི་དམིགས་གཏད་བསྐྱེད་དོ་ཡོདཔ་ལས་ལོ་ལྟར་བཞིན་དུ་ར་བརྒྱ་ཆ་8ཀྱིས་ཡར་སེང་འབད་དགོ་ནི་མས། ཏེ་དམིགས་ཡུལ་འདི་འགྲུབ་ནི་གི་དོན་ལུ་གློག་མེ་ལས་འགུལ་དང་ལྟ་བཤལ་དེ་ལས་སོ་ནམ་དང་འཕྲུལ་རིག་ལས་བརྟེན་པའི་གི་དཔལ་འབྱོར་དེ་བཟུམ་སྦེ་བཟོ་སྐྲུན་དང་ས་གཏེར་ཚུ་རྩིས་ཏེ་སྦེ་ལས་སྡེ་གཙོ་བོ་ཚུ་ནང་མ་རྩ་བཙུགས་ནིའི་འཆར་གཞི་འདུག། དེ་ཡང་ཧེ་མ་གི་ཟླཝ་ནང་གཞུང་གིས་སྒོ་འབྱེད་འབད་ཡོད་མི་རྒྱལ་ཡོངས་དཔལ་འབྱོར་གྱི་འཆར་སྣང་དང་འཁྲིལ་ཏེ་ཨིན་མས། གློག་མེ་ལས་སྡེ་ནང་རྒྱལ་ཁབ་ཀྱིས་སྤྱི་ལོ་2050ལས་གློག་ཤུགས་མེ་ག་ཝཊ་25000བཏོན་ཚུགས་པའི་དམིགས་ཡུལ་བསྐྱེདཔ་ཨིན་མས། ཏེ་ལས་སྡེ་འདི་གིས་ནང་འཁོད་ཐོན་སྐྱེད་ཡོངས་འབོར་ལུ་བརྒྱ་ཆ་12དང་15གི་བར་ན་ལྷོན་ཐབས་འབད་དེ་ལཱ་གཡོག་གི་གོ་སྐབས་45000བཟོ་ཚུགས་པའི་རེ་བ་འདུག། དེ་མ་ཚད་གཞུང་གིས་རང་བཞིན་གྱིས་མེན་པའི་ཐོན་སྐྱེད་དང་ཕྱིར་ཚོང་ལུ་གཙོ་རིམ་བཟུང་སྟེ་སོ་ནམ་གྱི་ལཱ་དང་གནས་གོང་ཆེ་བའི་ཁར་ཉེན་ཐོབ་ཅན་གྱི་བཟོ་གྲྭ་ཅིག་ལུ་གཞི་བསྒྱུར་འབད་ནི་གི་འཆར་གཞི་ཡང་ཡོདཔ་ཨིན་མས། ཏེ་ལས་སྡེ་འདི་གིས་ནང་འཁོད་ཐོན་སྐྱེད་ཡོངས་འབོར་ལུ་བརྒྱ་ཆ་3དང་4དེ་ཅིག་ལྷོན་ཐབས་འབད་ཚུགས་པའི་རེ་བ་འདུག། ལྟ་བཤལ་ནང་ལུ་ཡང་ཏེ་གཙོ་བོ་ར་ང་བཅས་ར་འབྲུག་རྒྱལ་ཁབ་འདི་གདམ་ཁ་ཅན་གྱི་ད་ཨིང་སྐད་ནང་འབད་བ་ཅིན་Bhutan as a destination of choice for culture, adventure and nature tourism ཟེར་མས་ལགས། ཨ་ནི་ནང་ལས་ང་བཅས་འབྲུག་རྒྱལ་ཁབ་ནང་ལུ་ཏེ་ཧ་ལམ་ལཱ་གཡོག་འབད་བ་ཅིན་ཏེ་ད་80000དེ་ཅིག་ཏེ་དཔལ་འབྱོར་གྱི་རྐྱབ་འབད་བ་ཅིན་ཧ་ལམ་བརྒྱ་ཆ་12དེ་ཅིག་ཏེ་ལྟ་བཤལ་གྱི་ཐོག་ལས་སྦེ་བཏོན་ནི། ད་རུང་གཞུང་གིས་ཌོ་ལར་ཐེར་འབུམ་གྱི་ལས་སྡེ་གཉིས་དང་ལོ་ལྟར་བཞིན་དུ་ར་ཚོང་ལཱ་གསརཔ་75རེ་གཞི་བཙུགས་འབད་ནི་གི་དམིགས་ཡུལ་བསྐྱེདཔ་ཨིན་མས། ཏེ་ལས་སྡེ་འདི་གིས་ནང་འཁོད་ཐོན་སྐྱེད་ཡོངས་འབོར་ལུ་བརྒྱ་ཆ་15ལྷོན་ཐབས་འབད་ཚུགས་པའི་རེ་བ་འདུག། ལས་འཛིན་སྦོམ་སྦོམ་འདི་ཚུ་གིས་བི་པི་ཨོ་ཟེར་བ་ཅིན་ཁོང་གིས་ལཱ་ལ་ལུ་ཅིག་ཏེ་ང་བཅས་ར་ནཱ་འབྲུག་རྒྱལ་ཁབ་ནང་ལས་འབད་ཚུགསཔ་བཟོ་ནི་འདི་ཨིན་མས་ལགས། ནོ་ལེཇ་པོརོ་སེ་སིང་ཟེར་བ་ཅིན་འཛམ་གླིང་ནང་ལུ་ཏེ་ད་རུང་ཚོང་འབྲེལ་སྦོམ་སྦོམ་འཐབ་མི་ཡིག་ཚང་སྦོམ་སྦོམ་འདི་ཚུ་གིས་ཏེ་ཞིབ་འཚོལ་དང་ཁོང་གི་ཁྱད་རིག་གི་རྒྱབ་སྐྱོར་གྱི་ལཱ་འདི་ཚུ་ང་བཅས་ར་ནཱ་འབྲུག་རྒྱལ་ཁབ་ནང་ལས་བྱིན་ཚུགསཔ་བཟོ་ནི་གི། ཏེ་ཨ་ནི་ཚུ་ལུ་བརྟེན་ཏེ་སྦེ་ང་བཅས་དཔལ་འབྱོར་ནང་ལུ་ཏེ་ཧ་ལམ་བརྒྱ་ཆ་12དེ་ཅིག་ཇི་ཌི་པི་ཀོན་ཊི་བིའུ་ཤཱན་དེ་ཅིག་འདི་བརྒྱ་ཆ་12དེ་ཅིག་ལུ་བསྐྱེད་དེ་གི་སྦེ། ད་རུང་རྒྱལ་ཁབ་ནང་གློག་མེ་ལས་འགུལ་གྱིས་མ་དོ་བར་ཉི་འོད་དང་རླུང་ལས་བརྟེན་པའི་གློག་ཤུགས་ཚུ་བཏོན་ཏེ་གཙང་སྦྲ་དང་ལྡན་པའི་ནུས་ཤུགས་ལུ་ཡང་གཙོ་རིམ་བཟུང་ནི་ཨིན་མས། དེ་མ་ཚད་བཟོ་སྐྲུན་ལས་སྡེ་གིས་སྨན་རིགས་དང་གློག་ཤུགས་ཀྱི་སྣུམ་འཁོར་ཚུ་བརྩིས་ཏེ་བཟོ་གྲྭ་ཁག་ཚུ་ལུ་གཙོ་བོ་བཏོན་ནི་ཨིནམ་མ་ཚད་གསར་གཏོད་ཡར་དྲག་གཏང་ནི་གི་དོན་ལས་རོ་བོཊ་ཚུ་བཟོ་ནི་གི་འཆར་གཞི་འདུག། ཏེ་ལས་སྡེ་འདི་གིས་ནང་འཁོད་ཐོན་སྐྱེད་ཡོངས་འབོར་ལུ་བརྒྱ་ཆ་15ལྷོན་ཐབས་འབད་ཚུགས་པའི་རེ་བ་འདུག། དེ་བཟུམ་སྦེ་གཞུང་གིས་ས་གཏེར་ཕྱིར་ཚོང་ལས་བརྟེན་པའི་དཔལ་འབྱོར་ཁེ་ཕན་གྱི་དོན་ལས་གཏེར་ཁ་དང་འབྲེལ་བའི་ཐོན་སྐྱེད་ཚུ་ལུ་ཡང་གཙོ་རིམ་བཟུང་ནི་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་བདེ་སྐྱིད་ལྷ་འཛོམས་ཀྱིས་སྙན་ཞུ་ཕུལཝ་ཨིན། ཁྲོམ་སྡེའི་སློབ་གྲྭ་ཚུ་ནང་སློབ་ཕྲུག་མང་སུ་སྦེ་བཙུགས་པར་འོང་མི་དེ་སྟབས་བདེ་ཏོག་ཏོ་སྦེ་བཟོ་ནིའི་དོན་ལུ་ཤེས་རིག་དང་རིག་རྩལ་གོང་འཕེལ་ལྷན་ཁག་གིས་ཕི་ཌར་སི་ཀུལ་ཟེར་སློབ་གྲྭ་ཚུ་སྒྲིང་སྒྲིང་བཟོ་ནི་ལུ་གཙོ་རིམ་བཟུང་དོ་ཡོདཔ་ཨིན་མས། གནད་དོན་འདི་ཡང་ཤེས་རིག་དང་རིག་རྩལ་གོང་འཕེལ་བློན་པོ་གིས་བརྡ་བརྒྱུད་ཚུ་དང་གནས་ཚུལ་ཞལ་འཛོམས་ཚོགས་པའི་སྐབས་ལོ་ལྔ་འཆར་གཞི་13པའི་ནང་ལུ་ས་གནས་ཐེམ་ཐད་ཀ་གི་ས་གནས་མཐའ་ཟུར་གྱི་སློབ་གྲྭ་ཚུ་ཡར་དྲག་གཏང་ནིའི་དོན་ལུ་དངུལ་ཀྲམ་ཐེར་འབུམ་20མ་ལམ་ཅིག་ཡོདཔ་སྦེ་གསུངས་ཡི། ཐིམ་ཕུག་དང་ཕུན་ཚོགས་གླིང་ཁྲོམ་སྡེ་འོག་གི་སློབ་གྲྭ་ཚུ་ནང་སློབ་ཕྲུག་གཟིམ་མི་ཤོང་མ་ཤོང་སྦེ་འོང་མི་གི་དཀའ་ངལ་བྱུང་དོ་ཡོད་རུང་མཐའ་ཟུར་གྱི་སློབ་གྲྭ་ཚུ་ནང་སློབ་ཕྲུག་གཟིམ་མི་མེད་པར་སློབ་གྲྭ་ཚུ་སྒོ་བསྡམ་དགོཔ་ཐོན་དོ་ཡོདཔ་ཨིན་མས། དེ་གིས་སྦེ་ཤེས་རིག་དང་རིག་རྩལ་གོང་འཕེལ་བློན་པོ་གིས་དཀའ་ངལ་འདི་ཚུ་སེལ་ནིའི་དོན་ལས་ལས་ཁུངས་ཀྱི་ཐབས་ལམ་ཚུ་སྒྲིག་པའི་བསྒང་ར་ཡོད་ཟེར་ཨིན་མས། ཕི་ཌར་སི་ཀུལ་སིས་ཊམ་ཟེར་འགོ་བཙུགས་ཏེ་ཡོད། ད་ཕི་ཌར་སི་ཀུལ་སིས་ཊམ་ཟེར་སླབ་ད་སི་ཊུ་ཌེནཊསི་ད་ལྟོ་ང་བཅས་སློབ་ཕྲུག་འདི་ཚུ་ད་སི་ཀུལསི་ལས་ཕར་བཏངམ་ད་ལ་ལུ་གི་པི་རེ་ཕེ་རེནསི་ཁོང་ར་གི་ཨིན་ཌི་བི་ཇུ་ཨལ་པི་རེ་ཕེ་རེནསི་ད་སི་ཊུ་ཌེནཊསི་ཁོང་ར་སློབ་ཕྲུག་དང་ཕམ་འདི་ཚུ་གིས་སློབ་གྲྭ་ཨ་ཙི་ལེགས་ཤོམ་ཨ་ཙི་མིང་གཏམ་ཡོད་མི་གི་སློབ་གྲྭ་ལས་ཕར་བཏང་ནི་གི་ཁོང་ར་གི་སེམས་དེ་སྦེ་འོང་མས། ཏེ་ཨིན་དེ་འབད་རུང་ཏེ་ང་བཅས་ཀྱི་ཕི་ཌར་སི་ཀུལསི་དང་སི་ཀུལསི་ལོ་ཀེ་ཤཱན་ཝའིཛ་སྦེ་རི་ལོ་ཀེཊ་འབད་དེ་ཡོདཔ་ད་ང་བཅས་སློབ་གྲྭ་ག་ར་ནང་ཏེ་བགོ་བཀྲམ་འདི་ཨ་ཙི་འདྲན་འདྲ་སྦེ་འགྱོ་ཚུགས་ནི་མས། ད་རུང་བློན་པོ་གིས་ལྟོ་ཐོབ་ནང་སྡོད་ནི་གི་གདམ་ཁ་རྐྱབ་མི་སློབ་ཕྲུག་ཚུ་ལོག་སྟེ་ལེགས་བཅོས་འབད་མི་སློབ་གྲྭ་ལྟེ་བ་ཚུ་ནང་གཟིགས་དགོ་པའི་སེམས་ཤུགས་བྱིན་དོ་ཡོདཔ་ཨིན་མས། དེ་བཟུམ་སྦེ་ལྷན་ཁག་གི་ཁ་ཐུག་ལས་འབད་རུང་སློབ་གྲྭ་ལྟེ་བ་ཚུ་ད་རིས་ནངས་པའི་མཐུན་རྐྱེན་ཚུ་བཙུགས་ཏེ་རྒྱ་སྐྱེད་འབད་ནི་གི་འཆར་གཞི་ཡོད་ཟེར་ཨིན་མས། ཏེ་བློན་པོ་གིས་འབད་བ་ཅིན་མཐའ་ཟུར་སློབ་གྲྭ་ཚུ་ནང་སྐྱེལ་འདྲེན་གྱི་ཞབས་ཏོག་ཡར་དྲག་གཏང་ནི་དང་གཞི་རྟེན་མཁོ་ཆས་ཚུ་བཙུགས་ད་པ་ཅིན་སློབ་གྲྭ་ཚུ་ནང་སློབ་ཕྲུག་ཚུ་འདྲ་མཉམ་སྦེ་གཟིམ་མི་ཐོན་འོང་ཟེར་གསུངས་ཡི། དེ་གིས་སྦེ་གཞུང་གིས་ལོ་ལྔའི་འཆར་གཞི་13པའི་ནང་དམིགས་བསལ་གྱིས་གྲོང་གསེབ་ཀྱི་སློབ་གྲྭ་ཚུ་ནང་སློབ་གྲྭའི་གཞི་རྟེན་མཐུན་རྐྱེན་དང་འཕྲུལ་རིག་གི་ལྷབ་སྦྱོང་ཡར་དྲག་གཏང་ནིའི་དོན་ལུ་མ་དངུལ་ཐེར་འབུམ་20མ་ལངམ་ཅིག་བཞག་ཡི་ཟེར་ཨིན་མས། དེ་གུ་ལྷན་ཐབས་མ་དངུལ་དངུལ་ཀྲམ་ཐེར་འབུམ་1རྒྱལ་ཁབ་ནང་འཁོད་དང་རྒྱལ་སྤྱི་ལུ་སློབ་དཔོན་ཚུ་གི་རིག་རྩལ་དང་ཁྱད་རིག་གོང་འཕེལ་གཏང་ནིའི་དོན་ལུ་བགོ་བཀྲམ་འབད་ནུག། དེ་བཟུམ་སྦེ་གྲོང་གསེབ་ཀྱི་འབྲིང་རིམ་སློབ་གྲྭ་གོང་མ་ཚུ་ནང་ཚན་རིག་འཕྲུལ་རིག་དང་བཟོ་རིག་རྩིས་ཀྱི་ཆོས་ཚན་ཚུ་ཡར་དྲག་གཏང་ནིའི་དོན་ལུ་རྒྱ་གར་ལས་ཆོས་ཚན་དེ་གི་སློབ་དཔོན་ཚུ་བཙུགས་དོ་ཡོདཔ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལས་རྣམ་རྒྱལ་དབང་འདུས།